ຍິງສາວອ້າງເມົາຂຶ້ນເວທີກະໂດດຖີບໝໍລຳຄະນະສະແດງ ສີຈັນ ວີສີ ຢືນຢັນຊິດຳເນີນຄະດີໃຫ້ເຖິງທີ່ສຸດ. ກໍລະນີທີ່ໝໍລຳຊິງ ສີຈັນ ວີສີ ໄປສະແດງທີ່ອຳເພີກັນທະລະລັກ ຈັງຫວັດສີສະເກດ ເມື່ອຄ່ຳຄືນທີ່ຜ່ານມາ, ຂະນະທີ່ທີມງານຂອງສີຈັນ ວີສີ ກຳລັງສະແດງ ມີຍິງສາວຂຶ້ນໄປເທິງເວທີ ກະໂດດຖີບໝໍລຳ ຂະນະນັ່ງຮັບຕິບດ້ານໜ້າເວທີຢູ່ ແລະ ກໍມີຊຸດຮັກສາຄວາມສະຫງົບນຳໂຕຜູ້ຍິງຄົນດັ່ງກ່າວລົງຈາກເວທີໄປ. ລ່າສຸດ ສີຈັນ ວີສີ ຫົວໜ້າວົງໝໍລຳຊິງ ສີຈັນ ວີສີ ໄດ້ອອກມາເຄື່ອນໄຫວຈະດຳເນີນຄະດີເຖິງທີ່ສຸດ. ຂະນະທີ່ຜູ້ກໍ່ເຫດໄດ້ໄປໄລຟ໌ສົດຜ່ານເຟສບຸກ ຂອງໂປຣໄຟລ໌ທີ່ມີຊື່ວ່າ ທະວີ ກຸຈະພັນ ປາກອຍ ປາຍປາກກາ ບອກວ່າຜູ້ກໍ່ເຫດນີ້ເມົາຂາດສະຕິ ແລະ ອອກມາຂໍໂທດ. ສາເຫດທີ່ຂຶ້ນໄປທຳຮ້າຍໝໍລຳເທິງເວທີ ຍ້ອນວ່າການສະແດງໃຊ້ຄຳວ່າດ່າພໍ່ດ່າແມ່ ແຕ່ບໍ່ໄດ້ລະບຸເຈາະຈົງວ່າໃຜ ແຕ່ເປັນການສະແດງຂອງໝໍລຳນັ້ນລະພີ່ນ້ອງ. ເຫັນເຂົາເວົ້າເຖິງພໍ່ເຖິງແມ່ ກໍເຂົ້າໃຈວ່າເປັນພໍ່ແມ່ເຈົ້າຂອງ ເພາະຄວາມເມົາຈຶ່ງເຂົ້າໄປທຳຮ້າຍ. ແຕ່ເຖິງຊິອອກມາໄລຟ໌ສົດຂໍໂທດ ແຕ່ທາງສີຈັນ ວີສີ ຊຶ່ງເປັນຫົວໜ້າວົງ ອອກມາໂພສໃນເຟສບຸກ ບອກວ່າ ບໍ່ສະແດງຄວາມຮັບຜິດຊອບ, ບໍ່ສະແດງຄວາມມີນ້ຳໃຈ, ເຮົາເຈີກັນນະ. ໃຜຜິດໃຜຖືກກໍວ່າໄປຕາມຜິດໄປຕາມຖືກເລື່ອງນີ້. ສິ່ງທີ່ບໍ່ໜ້າເກີດໄປທຳຮ້າຍໝໍລຳເທິງເວທີ. ມີຄລິບຄຳຂໍໂທດຂອງຜູ້ທີ່ຂຶ້ນໄປທຳຮ້າຍໝໍລຳ ເພິ່ນຊິວ່າຈັ່ງໃດ? ມາຮັບຊົມພີ່ນ້ອງ. ກະໂດດຖີບເຂົາເລີຍອະ. ໂອ້ຍ ສະຫວັດດີຄ່ະ ມື້ຄືນ ມັນເລື່ອງເຂົ້າໃຈຜິດ ເພາະວ່າຄິດແຕ່ວ່າເຂົາດ່າພໍ່ດ່າແມ່ ເພາະວ່າຕອນຢູ່ຂ້າງຫຼັງ ຢູ່ຂ້າງລ່າງເວທີ ເຫັນເຂົາເວົ້າກັນວ່າພໍ່ມຶງແມ່ມຶງ ບໍ່ຮູ້ວ່າດ່າຜູ້ໃດ. ອັນນີ້ກໍອົດຢູ່ ອົດດົນເຕີບ ໄປຢືນຟັງເບິ່ງກ່ອນ ກໍເວົ້າອີກ ກໍຄິດວ່າແມ່ນຫຼືບໍ່ແມ່ນບໍ່ຮູ້. ບາດນີ້ພໍຂຶ້ນເວທີກໍໄດ້ຍິນ ເອົາ ພໍ່ແມ່ມຶງອີກ ເຈົ້າຂອງຄິດວ່າ ຫ້ວຍ ດ່າບໍ່ນີ້ ກໍເລີຍອົດບໍ່ໄດ້ ເພາະມັນເມົານຳ ກໍເລີຍຂຶ້ນໄປຖີບຊື່ໆຄ່ະ. ບໍ່ໄດ້ຄິດວ່າ ຂໍໂທດທີ່ວ່າ ຂໍໂທດແຟນຄລັບຂອງຈີຕັນ ແລ້ວກະຂໍໂທດທີ່ເຮັດໃຫ້ເສຍງານຂອງກະຖິນຂອງພໍ່ໃຫຍ່ຕ້ອຍນະຄະ ແລ້ວກະຜູ້ໃຫຍ່ບ້ານ ກຳນັນນະຄະ ແລ້ວກະທຸກຄົນລະຄ່ະ ທີ່ເຮັດໃຫ້ແບບວ່າເສຍໜ້າເສຍຕາເຈົ້າຂອງ ແລ້ວກະບໍ່ໄດ້ ເສຍໜ້າເສຍຕາໝູ່ບ້ານ ເສຍໜ້າເສຍຕາໝູ່ບ້ານ ກໍບໍ່ໄດ້ຄິດວ່າເຈົ້າຂອງຊິເປັນ ວ່າຊິ ບໍ່ໄດ້ເຈດຕະນາຊິໄປເຮັດເຂົາດອກຄ່ະ ແຕ່ວ່າເຂົ້າໃຈຜິດວ່າດ່າພໍ່ດ່າແມ່ຊື່ໆ. ໃຜມີ